ܝܘܡܬܫܒܬܐ 25 ܒܐܝܪ 11 ܒܡܕܝܢܬܐ ܕܟܘܬܣܠܘ، ܗܓܝܡܝ ܦܪ̈ܨܘܦܐ ܥܠ ܐܘ ܚܘܕܪܐ ܐܬܘܪܝܐ ܕܒܝܬ ܢܗܪܝܢ ܟܘܬܣܠܘ، ܬܒܪܗ ܐܘ ܬܪܥܐ ܕܐܘ ܚܘܕܪܐ، ܘܟܬܒܗ ܟܬܒܬܐ ܣܓܝ ܝܩܘܪܬܐ ܥܠ ܐܘ ܫܘܪܐ ܕܐܘ ܚܘܕܪܐ ܒܠܫܢܐ ܐܠܡܢܝܐ. ܐܝܢܐ ܩܠܐ ܐܗܐ ܗܕܡ̈ܐ ܕܐܘ ܚܘܕܪܐ ܒܡܚܣܐ ܒܘ ܡܕܢܐ، ܩܪܠܗ ܠܐ ܦܘܠܝܣ. ܝܘܡܬܫܒܬܐ ܨܦܪܝܬܐ، ܐܬܢ ܐܐ ܦܘܠܝܣ ܠܐܘ ܚܘܕܪܐ، ܘܝܬܝܒܝ ܥܡ ܐܘ ܪܫܐ ܕܐܘ ܚܘܕܪܐ ܐܬܘܪܝܐ ܕܒܝܬ ܢܗܪܝܢ ܕܟܘܬܣܠܘ ܥܙܝܙ ܟܪܫܘ، ܥܡ ܟܡܐ ܦܪ̈ܨܘܦܐ ܡܝ ܣܘܚܬܐ، ܘܟܡܐ ܗܕܡ̈ܐ ܕܐܘ ܚܘܕܪܐ. ܣܝܡ ܬܡܐ ܡܩܒܠܢܘܬܐ، ܘܕܪܫܗ ܐܘ ܡܕܐ ܕܗܘܝ. ܐܝܢܐ ܩܠܐ ܕܐܐ ܦܘܠܝܣ ܕܡܕܝܢܬܐ ܕܟܘܬܣܠܘ ܡܟܠܨܗ ܐܘ ܫܘܓܠܬܗ، ܡܪܗ ܐܘܥܕܐ ܐܝ ܘܠܝܬܐ ܕܢܟܐ ܬܝܡܐ. ܐܘܥܕܐ ܩܘܪܝܢܐ ܠܐ ܦܘܠܝܣ ܪܙܢܝܐ ܕܐܘ ܐܬܪܐ، ܕܟܝܒܢ ܕܡܝܢܢ ܐܐ مخابرات ܕܐܘ ܐܬܪܐ. ܐܝܢܐ ܩܠܐ ܐܐ ܦܘܠܝܣ ܪܙܢܝܐ ܕܐܬܢ ܠܐܘ ܚܘܕܪܐ، ܣܡܗ ܢܩܚܠܗ ܕܡܩܒܠܢܘܬܐ ܥܡ ܐܘ ܪܫܐ ܕܐܘ ܚܘܕܪܐ ܐܬܘܪܝܐ ܕܒܝܬ ܢܗܪܝܢ ܟܘܬܣܠܘ، ܥܙܝܙ ܟܪܫܘ، ܥܡ ܟܡܐ ܦܪ̈ܨܘܦܐ ܡܝ ܣܘܚܬܐ ܘܟܡܐ ܗܕܡ̈ܐ ܕܐܘ ܚܘܕܪܐ، ܥܠ ܐܘ ܗܓܡܐ ܕܐܘ ܚܘܕܪܐ. ܡܫܝܠܗ ܫܘܠܐ ܕܟܬܘܝܢܐ ܐܠܝܐ ܐܘܠܨܝܐ، ܘܐܐ ܦܪ̈ܨܘܦܐ ܕܟܬܘܝܢܐ ܐܥܡܝܐ ܝܬܝܒܐ ܗܘܐ ܦܘܢܝܐ. ܒܬܪ ܡܘܚܣܬܐ ܣܝܡ ܣܘܪܛܬܐ ܘܡܝ ܬܘܣܬ. ܐܘ ܦܘܠܝܣ ܪܙܢܝܐ ܡܪܠܗ ܟܝܒܗ ܐܘ ܡܕܢܐ ܕܗܘܝ، ܟܝܒܗ ܗܘܐ ܡܓܒܐ ܦܘܠܝܛܝܩܝܐ. ܘܒܚܪܝܬܐ ܡܫܝܠܗ ܐܘ ܦܘܠܝܣ ܪܙܢܝܐ ܥܠ ܐܝ ܣܪܛܐ، ܘܥܠ ܐܝ ܟܬܒܬܐ ܕܟܬܝܒܐ ܒܕܦܐ ܕܐܘ Facebook، ܟܬܒܬܐ ܕܟܬܒܐ ܡܠܝܬܐ ܣܘܥܪ̈ܐ ܢܫܝܦ̈ܐ ܠܐ ܥܒܕܐ ܕAssyria TV، ܡܘܬܐ ܠܦܪܣ ܚܙܘܐ ܕAssyria TV، ܡܘܬܐ ܠܐ ܚܝܢ. ܐܐ إثباتات ܟܠܗ ܡܝܕܢܗ ܐܥܡܝܐ، ܘܟܡܫܝܠܝ ܥܠ ܐܝ ܣܒܘܬܐ ܕܐܘ تحديث ܣܝܡ ܒܘ Facebook. ܝܘܡܐ ܕܚܘܫܒܐ ܡܬܟܣ ܟܢܘܫܝܐ ܕܝܠܢܝܐ ܥܡ ܐܝ ܣܘܚܬܐ ܕܐܘ ܚܘܕܪܐ ܐܬܘܪܝܐ ܕܒܝܬ ܢܗܪܝܢ ܟܘܬܣܠܘ، ܘܥܡ ܐܐ ܦܪܥܐ ܕܐܘ ܚܘܕܪܐ. ܐܘ ܡܫܬܐܠܢܐ ܕܐܘ ܚܘܝܕܐ ܐܬܘܪܝܐ ܕܐܠܡܢܝܐ ܘܪܝܦܝ ܐܝ ܡܣܥܝܬܐ ܚܢܐ ܪܘܡܐ ܡܫܬܘܬܦܠܗ ܒܘ ܟܢܘܫܝܐ. ܝܬܝܒܝ ܘܕܪܫܗ ܐܘ ܗܓܡܐ ܕܗܘܝ ܥܠ ܐܘ ܚܘܕܪܐ ܐܬܘܪܝܐ ܕܒܝܬ ܢܗܪܝܢ ܟܘܬܣܠܘ. ܘܐܘ ܪܫܐ ܕܐܘ ܚܘܕܪܐ ܥܙܝܙ ܟܪܫܘ ܡܪܠܗ: ܦܘܪܟܘ ܕܘܝܬܘ ܐܬܝ ܐܘ ܦܘܠܝܣ ܟܬܒܠܗ ܐܘ ܬܫܘܪܝܬܐ، ܟܘ ܢܛܪܝܢܐ ܕܐܘܬܐ ܬܫܘܪܐ ܡܢܝܗܝ ܥܠ ܐܘ ܡܕܐ ܕܗܘܝ. ܐܝ ܟܬܒܬܐ ܡܓܠܒܐ ܡܥܙܢܝܬܐ ܗܘܐ، ܐܘ ܬܪܥܐ ܕܬܒܪܗ، ܘܡܢܘ ܠܝܬܘ ܒܪܢܫܐ ܕܟܬܝܘ ܫܪܝܪܐ ܡܒܢܝ ܕܐܘ ܥܡܝܠܢ ܕܟܘ ܡܩܒܠ. ܐܬܝܠܢ ܓܠܒܐ ܣܬܪܝܐ ܡܕܐ، ܝܥܢܝ مقابل ܕܐܘ ܡܕܐ ܕܗܘܝ، ܐܝ ܒܕܡܐ ܕܡܫܘܬܘܣܝ ܕܐܘ ܥܡܝܠܢ ܟܠܝܗܝ. ܐܬܝܠܢ ܡܝ ܦܪ̈ܨܘܦܐ ܓܠܒܐ ܚܘܠܢ̈ܐ. ܐܬܝܠܢ ܬܠܝܦܘܢ ܡܘ مكتب، ܡܝ ܩܢܛܪܘܢܬܐ ܕܐܘ ܦܪܥܐ ܕܡܛܟܣܐ ܐܬܘܪܝܬܐ، ܗܪܟܐ ܒܘ ܪܝܦܝ. ܐܬܝܠܢ ܬܠܝܦܘܢ ܡܘ ܫܠܐ ܕܐܘ ܚܘܝܕܐ ܐܬܘܪܝܐ ܝܩܘܪܐ ܐܦܪܗܡ ܝܥܩܘܒ ܕܣܘܝܕ. ܐܬܝܠܢ ܡܘ ܚܘܝܕܐ ܕܐܠܡܢܝܐ، ܡܐ ܦܪ̈ܨܘܦܐ ܓܝ ܣܚܬܐ ܕܐܘ ܚܘܝܕܐ، ܥܡ ܐܘ ܫܠܐ ܐܚܘܢܐ ܚܢܐ ܪܘܡܐ ܕܟܬܝܘ ܒܕܝܢܬܝܢܐ موجود. ܐܬܝܠܢ ܡܘ ܚܘܕܪܐ ܕܐܘܣܒܘܪܓ، ܐܬܝܠܢ ܡܘ ܚܘܕܪܐ ܕܒܝܣܒܕܢ، ܐܬܝܠܢ ܡܝ ܦܪ̈ܨܘܦܐ ܡܝ ܓܝܣܢ. ܘܠܐ ܫܘܬܘܣ ܘܠܐ ܓܒܐ ܐܬܘܪܝܐ ܟܠܝܗܝ. ܐܕܝܐ ܡܐ ܗܘܝ ܐܘ ܡܕܐ ܕܗܘܝ ܗܪܟܐ ܒܚܩ ܕܐܘ ܚܘܕܪܐ ܕܟܘܬܣܠܘ، ܟܘ ܡܬܝܩܢ ܠܗ ܗܘܝ ܒܚܩ ܕܐܘ ܚܘܝܕܐ ܐܬܘܪܝܐ ܕܘ ܪܝܦܝ، ܗܘܝ ܒܚܩ ܕܐܘ ܚܘܝܕܐ ܕܣܘܝܕ، ܗܘܝ ܒܚܩ ܕܐܘ ܙܘܥܐ ܕܐ ܓܒܐ ܦܘܠܝܛܝܩܝܐ ܟܠܝܗܝ. ܦܐ ܗܬܝ ܕܠܙܡ ܗܘܝܢܐ ܡܚܣܐ ܐܥܠܗ ܘܙܢܐ ܟܠܝܗܝ ܢܛܪܐ ܕܐܘ ܫܘܠܐ. ܬܘܕܝ ܢܩܚܠܗ ܬܘܝܠܗ. ܘܐܘ ܡܫܬܐܠܢܐ ܕܐܘ ܚܘܝܕܐ ܐܬܘܪܝܐ ܕܐܠܡܢܝܐ ܘܕܐܘ ܪܝܦܝ ܐܝ ܡܣܥܝܬܐ ܚܢܐ ܪܘܡܐ، ܡܪܠܗ ܐܝ ܐܓܪܬܬܐ ܠܐ ܬܝܐ ܒܣ ܠܐܘ ܚܘܕܪܐ ܐܬܘܪܝܐ ܕܒܝܬ ܢܗܪܝܢ ܟܘܬܣܠܘ. ܐܝ ܐܓܪܬܬܐ ܠܐܘ ܥܡܐ ܣܘܪܝܝܐ ܐܬܘܪܝܐ ܟܠܝܗܝ. ܐܐ ܚܘܕܪܐ ܘܐܘ ܥܡܐ ܣܘܪܝܝܐ ܐܬܘܪܝܐ ܒܒܪܝܬܐ ܟܠܗ، ܟܠܙܡ ܒܙܒܢܐ ܗܘܟܐ ܙܒܛ ܐܝܕܐ ܕܚܕܕܐ، ܘܠܐ ܡܩܒܠ ܥܠ ܐܘ ܡܕܢܐ. ܘܒܘ ܟܢܘܫܝܐ، ܗܘܠܗ ܠܘܒܒܐ ܠܝ ܣܘܚܬܐ ܕܐܘ ܚܘܕܪܐ ܐܬܘܪܝܐ ܕܒܝܬ ܢܗܪܝܢ ܘܠܐ ܦܪܥܐ ܕܐܘ ܚܘܕܪܐ. ܘܡܪܠܗ: ܐܚܘܢܘܢ̈ܐ ܪܚܝܡ̈ܐ، ܗܕܡ̈ܐ ܕܐܘ ܚܘܕܪܐ ܐܬܘܪܝܐ ܕܟܘܬܣܠܘ. ܐܬܡܠ ܐܘ ܡܕܐ ܓܪܝ ܡܕܐ ܓܠܒܐ ܡܟܝܒܘܢܐ ܗܘܐ. ܐܬܝ ܗܓܡܐ ܗܘܟܐ ܥܠ ܐܘ ܚܘܕܪܝܕܢ، ܘܐܚܢܐ ܟܘ ܡܚܣܝܢܐ ܗܓܡܢܐ مقابل ܕܐܘ ܚܘܝܕܐ ܝܣܬܐ. ܟܠܝܢܐ ܚܕ ܓܘܫܡܢܐ. ܘܐܚܢܐ ܐܘ ܚܘܝܕܐ ܪܟܝܒܐ ܝܘ ܥܠ ܐܐ ܣܬܘܢܐ ܕܩܘܝܐ ܕܟܬܝܘ ܚܡܢܐ ܐܘ ܚܘܕܪܐ ܐܬܘܪܝܐ ܕܟܘܬܣܠܘ. ܘܐܝ ܗܓܡܐ، ܘܠܐ ܒܚܒܪܢ ܝܣܬܐ ܗܓܡܐ ܥܠܝܢܐ، ܒܣ ܡܝ ܙܚܦܝܬܐ ܣܡ ܐܘ ܡܕܢܐ. ܐܝ ܕܐܘܢܝ ܫܬܐ ܦܛܢܐ ܝܬܝܡܐ ܒܝܢܬܝܢܐ ܘܒܝܢ غير ܢܫ̈ܐ. ܐܝ ܕܐܘܢܝ ܫܬܐ ܕܡܙܝܥܝܠܢ ܝܘ ܡܘ خط، ܡܘ çizgi سياسي ܕܟܬܠܗ ܠܐܘ ܙܘܥܐ ܐܬܘܪܝܐ ܒܐܠܡܢܝܐ. ܐܝ ܕܐܘܢܝ ܫܬܐ ܬܘܦܩܝܠܢ ܚܣܪܐ ܕܡܪܚܩܝܢܐ ܪܘܚܝܢܐ ܡܝ Assyria TV ܐܘ ܡܝ ܫܘܬܘܣܐ غير ܕܟܬܢܐ ܒܐܘ ܙܘܥܐ ܐܬܘܪܝܐ. ܘܡܕܢܘ ܚܠܩܠܗ ܥܓܙܐ ܓܒܝܢܐ ܓܠܒܐ، ܘܟܒܝܢܐ ܡܘܕܥܝܢܐ ܢܩܘ، ܕܘܚܝܘ ܕܘ ܐܬܘܪܝܘ ܒܚܨܐ ܕܘ ܚܕܪܘܝܘ، ܟܠ ܡܕܐ ܒܣܒܘܬܬܐ. ܘܐܚܢܐ ܟܟܪܗܝܢܐ ܐܣܝ ܡܬܣܡܘ ܡܕܢܘ، ܘܐܢ ܫܐ ܐܠܗ ܥܠ ܩܪܝܒ ܦܘܠܝܣ ܡܘܦܩ ܡܘܕܥܢܘܬܘ ܒܣܒܘܬܬܐ، ܡܢܐ ܡܢܠܘܢܐ. ܘܐܝܕܐ ܢܘܫܐ ܦܛܢܐ ܕܟܘܒܚܣܘܢ ܒܝܢܘܬܝܢܐ، ܒܝܢ ܕܫ ܘܬܘ ܣܝܕܐ، ܠܘܙܡ ܐܚܢܐ ܚܘܪܘܢܐ ܠܘܬܢܐ ܠܬܫܬܢܝ ܐܘܚܐ. ܠܘܙܡ ܐܚܢܐ ܕܕܥܝܢܐ ܐܚܢܐ ܐܘ ܙܘܥܐ ܐܬܘܪܝܘ، ܐܫ ܘܬܘ ܣܐ ܐܬܘܪܝܐ، ܐܗ ܚܕܪܐ، ܐܗ ܚܝܘܕܐ، ܐܝܡܬܐ ܟܣܬܘ ܘܐܟ ܓܒܐ ܕܟܬܠܢ، ܟܬܠܢ ܟܠܢ ܩܐ ܒܣ ܚܐ ܢܝܫܐ. ܟܒܥܝܢܐ ܐܘܪܢܝܘ ܐܘܡܬܢܝܘ ܕܦܪܣܝܢܐ ܠܗ ܒܝܢ ܕܘ ܥܡܝܕܢ، ܐܝܚܕܘܝܬܘ ܐܘܡܬܢܝܬܘ ܕܚܘܕܡܝܢܐ ܠܗ ܘܕܡܪܟܒܝܢܐ ܠܗ ܒܝܢ ܕܘ ܥܡܝܕܢ. ܥܡܪܢ ܝܕܐ ܐܦܘܠܝ ܟܩܘܝܐ ܡܫܚܠܦܐ، ܥܡ ܬܘܕܝܘܬܐ ܐܝ ܬܘܕܝܬܐ ܡܫܚܠܦܐ، ܘܒܐܝ ܓܘܓܪܦܝܐ ܐܕ ܕܘܟܘܬܐ ܕܟܘܬܝܢܐ ܡܝܢܐ، ܐܕ ܕܘܟܘܬܐ ܡܫܚܠܦܐ. ܐܘ ܙܘܥܐ ܐܬܘܪܝܘ ܟܢܐ ܩܐ ܛܠܒ ܕܘ ܡܕܢܘ، ܘܐܕܝܘܡ ܡܣܬܐ ܟܘܚܘܕ ܐܘ ܡܕܢܘ. ܘܥܠ ܐܘ ܐܣܣܢܘ ܟܠ ܫܘܬܘܣܘܢ ܕܝܕܢ ܐܝܢܐ ܩܕ ܟܘܣܘܝܢ ܦܠܚܘܢܘ، ܟܝܬܘ ܢܘܫܐ ܕܠܐ ܟܘܪܚ ܡܝ ܚܝܘܕܢܘ. ܡܝ ܢܩܠܐ ܕܘܦܪܣ ܚܙܘܐ ܕܦܪܣ ܠܗ ܐܘ ܛܝܒܢܘ ܥܠ ܐܘ ܗܓܘܡܘ ܕܘ ܚܕܪܘ، ܘܐܡ ܓܠܐ ܐܠܡܢܝܐ ܕܟܬܘܒܐ ܥܠ ܐܝ ܣܒܘܬܬܐ، ܐܘ ܚܕܪܘ ܐܬܘܪܝܘ ܕܒܝܬ ܢܗܪܝܢ ܟܘܬܣܠܘ ܐܬܝ ܠܗ ܐܓܪܝܘܬܐ ܡܝ ܠܪܘܠ، ܡܝ ܚܘܪܘܢܐ ܐܠܡܢܝܐ، ܡܝ ܚܕܪܐ ܕܣܘܪܝܝܐ ܐܬܘܪܝܐ، ܡܝ ܥܕܬܘܬܘ، ܡܝ ܟܘܗܢܐ. ܘܡܪܗ ܐܘ ܡܕܐ ܕܗܘܝ ܠܐ ܬܝܘ ܡܕܐ ܫܦܝܪܘ، ܡܕܐ ܣܓܝ ܡܟܝܘܢܘܝܘ، ܘܐܝ ܢܩܠܐ ܐܘ ܚܕܪܘ ܐܬܘܪܝܘ ܕܒܝܬ ܢܗܪܝܢ ܟܘܬܣܠܘ ܕܠܘܙܡ ܠܗ ܡܥܕܪܢܘܬܘ، ܐܚܢܐ ܡܥܕܪܘܢܝܢܐ.